ਵਾਲ ਪੰਜਾਬ ਜ਼ਰੂਰੀ ਰਹੋ ਜ਼ਰੂਰੀ ਰਹੋ ਮੀਗੋ ਬੋਨੇ ਪੀਣੀ ਵਾਲ ਯਾ ਯਾਉਂ ਕਲਾਪਾ ਮਿਉ ਨੇ ਕੰਦਾ ਯਾ ਪੰਜਨ ਅਨੀ ਗਾ ਸਿਆਨਾ ਤੈਮੂ ਸੰਜਿਨ ਤਬੇਕ ਕੋ ਸਿਕੌਂ ਸੀਏ ਲਨਕ ਕਾਈਨੇ ਗਾ ਟਿਕਨੇ ਮਨਤ ਬਾਈ ਮਾ ਇਨ ਆ ਤੋਂ ਫਿਓ ਖੁਇਂ ਗੇ ਬੀ ਲੂ ਨੇ ਅਯੌ ਟਿਆ ਜੋ ਕੋ ਲੈ ਫੰਸੀ ਗੇ ਰੇ ਲੂ ਮੇ ਮੇਨ ਟ੍ਰੇ ਸ਼ੀ ਤੂਰੀ ਗਾ ਪਿਓ ਬਾਰੇ ਆਨਾ ਤੈਂ ਸਿਕੌਂ ਸੀਏ ਲਨਕ ਕਾਈਨੇ ਗਾ ਇਨ ਆ ਤੋਂ ਪਿਖਤ ਫਿਓ ਖੁਇਂ ਨੇ ਅਟਵੈ ਸਨਾ ਪਿਆ ਲੂ ਨੇ ਅਮਿਆ ਪਿਆ ਹਾ ਕੰਦਾ ਯਾ ਪੰਜਨ ਨੇ ਸਿੰਗੇ ਹਾ ਜ਼ਿਵੇ ਸਨਾ ਰੇ ਕੋ ਵਿਨ ਯੌ ਖੋਲੋਂ ਨੇ ਚੇਈ ਮਾ ਇਨ ਆ ਲੋਂ ਯੇ ਨੇ ਫੰਸੀ ਖਨ ਲੈ ਯਾ ਰਾ ਫਿਟ ਦੇ ਲੂ ਅਫੰ ਖਨ ਯਾ ਤੂਰੀ ਲੂ ਮਿਆਉ ਯੀ ਅਟਵੈ ਸਨਾ ਪਿਆ ਟੌਂ ਸੋ ਯਾ ਮਾ ਪਾਵਿਨ ਨੇ ယောက်ကလာပါမြို့ကန်တူကပြောပါတယ်ဆန်းသားတဲ့ကလေးတွေအားလုံးကိုဖမ်းမိတဲ့အချိန်မှာ तू ကအယောက်100ကျော်နဲ့200နားလောက်မှာရှိတယ်ဆိုအောင်ပြောတယ်ဟုတ်ကဲ့ तू ကဘယ်လိုလဲဆိုတော့အတန်းကြီးလိုက်တဲ့ကလေးတွေကဒီခေတ်ကြီးရဲကိုဝင်းချူပွဲတဲ့အချိန်မှာစင်ကြီးရဲကိုပြီးတာပြီးတဲ့အချိန်မှာအဲစင်ကြီးရဲကိုဝင်းသမျှကလေးတွေအကုန်လုံး तू ကဖမ်းမိလို့ဖြစ်သွားတာကလေးတွေဖမ်းမိသွားတဲ့အချိန်မှာ तू ကအထဲမှာအဲကလေးတွေအားလုံးဒူးထောက်ပြီးတော့လက်ကောင်းပေါ်တင်ခိုင်းပြီးတော့ तू ပါးတွေရိုက်တယ်ခင်ဗျပါးတွေရိုက်တယ် main ကလေးတွေတော်တော်များတယ်ခင်ဗျဟုတ်ရဲ့ရှိတယ်ဟာနောက်မှလည်းအများကြီးပဲမကုံတော့ဘူးလားကွာမင်းတို့ကလုံလုံးလေတရားကျော်တော့ပူပါတာဟိုရင်နိုင်တော့အဖမ်းခံရတဲ့လူတရားကျော်မှာအမျိုးသမီးငယ်အများစုပါဝင်ပြီးကန်တာယာပန်းချန်ထဲမှာနေရောက်တရဲစီတန်းထိုင်ခိုင်းပြီးတော့အချုပ်က3စီးနဲ့အောင်မင်္ဂလာကာကြီးဝင်းအနီးကစစ်ထောက်လန်ရေးတပ်ကိုဖမ်းဆီးခေါ်ဆောင်သွားတယ်လို့သိရပါတယ်။လူငယ်တွေဥဆောင်တဲ့မြောက်ကလာပါမြို့နယ်ကကန်တာယာတပိတ်ကိုအာနာသိန်းစစ်ကောင်စီရဲ့လက်နက်ကင်တွေကဒီကနေ့မနက်ပိုင်းကတည်းကပြစ်ခတ်ဖြိုခွင်းခဲ့တာဖြစ်ပြီးပြည်သူတဦးကြည်ထိမှန်ခဲ့တယ်လို့ရာဘာကြည်နဲ့မျက်ရည်ကိုထိမှန်ပြီးအများအပြားလည်းရှိခဲ့ပါတယ်။စီအိုကြီးထိမှန်ခဲ့သူဟာအသက်အန္တရာယ်မစိုးရင်ရပြီမဲ့စေကုသမှုခံယူနေရတယ်လို့မြို့ကန်တွေကပြောပါတယ်။ရဲနဲ့စစ်သားတွေဟာကန်တာယာပန်းချန်နီဥစ္စနာလမ်းပေါ်ကနေနေမှာပုန်းခိုနေသူတွေကိုတက်ပြီးဖမ်းဆီးတဲ့အပြင်အင်ရှင်တချို့ကိုလည်းရိုက်နှက်ဖမ်းဆီးသွားတယ်လို့အဲ့ဒီလမ်းမှာနေထိုင်သူတဦးကပြောပါတယ်။ဥစ္စနာရှစ်လမ်းကအိမ်နေတိဒလန်ကြီးရဲ့ပြောဆိုမှုကြောင့်အိမ်နေတိပါလိုက်ပြီးတော့ဖမ်းဆီးခံရတဲ့ဥစ္စာတွေကတော်တော်များတယ်ခင်ဗျ။ဒလန်ရကတော့ပြောဆိုသူချင်းကောင်ချင်းရဲ့တယောက်ရှိတယ်ဒီကဲမဲပြမအကုန်ထည့်ရလူတွေရှိရယ်ဘာဘာဒီမှန်ပြီးတော့အဲ့လိုမျိုးတော့ရှိတယ်ဖန်းစီခံရသူတွေလွမြောက်ဖို့အတွက်ဒီကနေ့မွန်လွယ်ပိုင်းမှာကန်တရာမီးပွိုက်မှာလက်တွေမြောက်ပြီးဝိုင်းဝန်းတောင်းဆိုခဲ့တဲ့မြို့ကန်ပြည်သူတွေကိုလည်းရဲနဲ့စစ်သားတွေကပြစ်ခတ်ဖြိုခွင်းခဲ့ပါတယ်မြောက်ကလာပါမြို့နယ်ကဆရာနာရှင်စန့်ကျင်တပိတ်စခန်းတွေကိုအာနာသိန်းစစ်ကောင်စီရဲ့လက်နက်ကင်တွေကမတ်လ3ရက်နေ့မှာအကြမ်းဖက်ဖြိုခွင်းခဲ့ရမှာလဲလူဆယ်ဦးထက်မနည်းကြဆုံးခဲ့ရပြီးဒဏ်ရာရသူ50ကျော်ရှိခဲ့တယ်လို့မြို့နယ်အခြေစိုက်လူမှုကွန်ရက်အသင်းစီကသိရပါတယ်ခင်ဗျာ